कहीदेल माँ टिके गेला दुला हलिया कहीदे नले तमे गेले इला पचारलो कि हां गेले कि आज पचानो तो से दिन पचारला हलिया अब आउथरे गेले गिरी पचरे पड़िबो ताको गेले गेले भारी भल लागो हे प्रत्याहार हां ते भी कहू जे सुनो ना कहिन माँ केते गेले गेले पचारू छ नाम कुमार केते सोरा घरे पचारू छ नाम कुमार नाम न कहिले कि करिबे इंद्र कुमार कहिले कि करिबे पांडव वीर गेले गेले पचारू छ नाम कुमार केते सोरा घरे पचारू छ अरे नाम ग्राम कुहा जीव नाही कहिबो नै ना कहले की करबे इंद्र कुमार तुमे किछि करि परिबनी किबा तम बाबू किछि करि परिबेनी म ए ताके कहया कथा ओ ताके कहया कथा तमे कुंडे पारियो ने कि सिराम पारियो ने छारे छी इलो हास कोन याडे याडा याडा द्वार रक्षक से कहू छंती हां कि करिवे इंद्र कुमार कि करिवे इंद्र कुमार मैं किछि करि परिबे म मध्य किछि करि परिबे द्वार रक्षक गोटे काम कर कोन ये माने को अति शीघ्र नहीं थाना भीतर भर्ती करा दूता थाना हां आको पुरे दियो ए कोन रे पूरे दो पाटी चिपकी कहू ए माए हां दता देखु छना आज्ञा गिनी पोको हेलनी कोन हलेनी ए पोको ना अरे जी कप्पो कप्पो सेमिति कोन हां पोको ले कप्पो मोर होजिलो धाइना हेले कहिले हेले बा जदि दादा। नाम ग्राम न कहिबो हां हां तुमको थाना रे भर्ती करि देबेलो छिया खाना सतोड़ कहना आज्ञा हार एडे सुंदर पैसा देले जाईकरी मिलसी धरि आइलो हां पेट पूरा खाई जाईछु खाली एक दिन खाली खाइबी सोइबी हगिबी थाना ले जो फुलिची ओहो आम आज्ञाकर फुलिछि ए आज्ञाकर कोन फुलिची थाना देखि तुरंत जो इनि खंडिया पैंट मोरला पिन थाउची रंग गाड़ी टोपी खंडे मुंडी थाउची ए जो प्लास्टिक बेत भारी पड़लानी अच्छा आउ से नाठी बाड़ी नाही आउ हां से माडा इंजीनियर जानि छु सी थाना कथा कहू छ तो हां थाना को नेले नाही रे डरा थाना एक मो घर थाना को मोरा नाही रे डरा थाना एक मो घर गेट बीएसपी करिले बांधी गेट बीएसपी करिले बांधी ताको नहीं फातारा गेट गेले गेले पचारो नाम कुमार केते सारा घरे पचारू छ नाम प्रत्याहार अच्छा मां ए गंजाम डिस्ट्रिक्ट जेती सब थाना वाला छथि ना अच्छा हम हातर तम खाली हातर नाही मा हां बाग का खेल है हां का खेल है माने बाहतर जेती सब पुलिस वाला हम हातर ए मामो आमे कहारी को करूनु खातर आ काणे खातर करिवलो छियो एबे डीएसपी ए तो बेडरूम डा कौठे बे मो बेडरूम रे तोर कोन काम आ बेर थोरो की काम होलो आजे कोन ये सोई पड़ो जाई आराम रेस्ट ले पेस्ट भारी पड़े रेस्ट कत ना बसी कोन ये आराम से सोई पड़ो कोन ना बोला बेडरूम सोई पड़ो जाई आराम से सोई पड़ो कोन हला आखि भी सोई पड़ो हडी किछि मन आखि तीन पड़ो रहियो दोता आज्ञा से माने कोन कहिले से कहले जेते थाना वाला आसने तंगर हातर खाली हातर नो बा हातर रोर इयाडे कोन हाथ मारतु रे ये कोन देइछि कोनटा देइछि नले एतार भिडियो तन रे आ सेमति कहली इयाडे हाथ मारले होती र एतार भिडियो तन रे
ये कौन देजी कौन ने देछि ये कौन देजी बोले हाँ। ये चांदी चुकुआ देजी चुकुआ चांदी चुकुआ चुकुआ बोली करे चुकुआ ए पोहेड़ी पिला रे एबे तो गोटे नाट बुलू ढिला ହେଇଛି ଆଉ ଗୋଟେ ମୁଡକି ଢିଲା କରିଦେଲେ ସିଧା ହେଇଯିବ आराम रे सब आकड़ा कर दिया ने ତ ତାକୁ କଣ ଦରକାର କି ଖାଲି ଖାଇବା ଶୋଇବା ଖାଇ ଖାଇ ବ୍ରହ୍ମାଣ୍ଡ ଖାଇ ଦଉଛୁ ଦୁତ ଆଜ୍ଞା କଣ କହିଲେ ସେମାନେ ଥାନା ବାଲା ସବୁ ପିଲାଙ୍କର ହାତର ହାତର ହଁ ଦ୍ୱାର ରକ୍ଷକ ମହାପ୍ରଭୁ ଯଦ୍ୟପି ଏମାନଙ୍କର ଥାନା ବାଲାଙ୍କ ବାମ ହାତର କଲେକ୍ଟର ହଉଛନ୍ତି ଆମ ନିଜ ଲୋକ ବଡ ଜୁଇଁ आका बड़ दई नानरे होइता ଏ ମୂର୍ଖ କଲେକ୍ଟରକୁ କହି ହଁ ଏମାନଙ୍କୁ ଫାଶୀ ଦଣ୍ଡ ଦିଅନ୍ତୁ ତ ଫାଶୀରେ ଦେବା ଫାଶୀ ଏଟେ କଥା ହେଲା ଲ ଝିଅ सुली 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 ଆମେ ତ ଶୋଳିରେ ଡେଲି ଦୋଳି ପହଞ୍ଚୁଛୁ कौन ଦୋଳି ପହଞ୍ଚୁଛୁ के बोलती तम दोली खोलते जाए जो दोली खोल सब दिने ହଁ के बोलती ଅର୍ଜୁନ ଆଜ୍ଞା ରଜ ଦିନ आ रज बासने पहनने ତାଙ୍କୁ ସବୁ ମନା କରିଦଉଛନ୍ତି କଣ तांगा बो नाही करती गोटे काम ମୁଁ कर ସେଇଟା କହିପାରିବି अरे सुनो सुनो रज बासने नाम घर पळिया କଣ ପାଇଁ आंबार केने पळिया କଣ କାମ କଣ हां କାମ କଣ ତମ ବାରିପଟେ ए मु 5 दिन में खाली पेली बियागा ଆଣ୍ଠୁ ଉଡି ଯା ଛିଡି ଯିବ ଏତେ ବେଲନି जोड़ाउ जो खाली पेली ଏ ପୁଅ ଏବେ ଯୋଉ ଦୋଳିଟା ଲଗେଇଛି ସେ ଦୋଳିଟାକୁ ପେଲେ ପଛେ ଆଉ କେତେ ଦୋଳି ପେଲିବୁ दोली अछि ନାଟୁ ବୁଲୁ ଠିକ ନାହିଁ ଆଉ Always. ଦୋଳି ପେଲିବ ଭିଡି ଅଲ୍ ୱେଷ୍ଟ दोली अछि ବାଃ ଦୋଳି ପେଲିବ ଅଲ୍ ୱେଷ୍ଟ ତୁ ତ हां ହଁ ফাঁসি যদি দেই পারিবে দিয়াত বীরবর ফাঁসি যদি দেই পারিবে দিয়াত বীরবর ফাঁসি তোমারা গলার হার ফাঁসি তোমারা গলার হার তাহাকু নাই খাতার কেড়ে আখি মারি পড়ুছ নামকু মোর তে চুম্মা দেই পচারুছ নামকু মোর ତୁ ତ প্রতিহার ଆଚ୍ଛା ମା ଶିର କମଳକୁ କାଟି ଶିର କମଳକୁ କାଟି ଅଗ୍ନିରେ ଧାସ ଦେଲେ ସୁଧା ଅଗ୍ନିରେ ଝାସ ଦେଲେ ସୁଥା ଅର୍ଜୁନଙ୍କ ଛଡ଼ା ଏଇ অগ্ন ছড়া এই যেতে বসুন ধাপড়া কেবল মু ষণ্ଢ ତୁ କି ଷଣ୍ଢର ପୁଅ হরিয়ানা ষণ্ଢ ଷଣ୍ଢ ହେଇଛୁ ସତ ଖନ୍ଦ ଖାଇ ପାରୁନୁ মাত্র খাই পাওনি খাইলে পার্টিও কাট দেবে খাইবি গোটে দিন খাইবি খন্দ ତୋର ଆଉ କଣ ଖନ୍ଦ ଖାଇବା ବୟସ ଅଛି କି ରେ ପୁଅ ଖନ୍ଦ ଖାଇବି। ତୋ ତ ନାଟୁ ମୁଣ୍ଡୁ ସବୁ ଢିଲା ହେଲେ କି ଖନ୍ଦଟା ଖାଇବୁ ତୁ ପ୍ରତିହାର মকর রবি ବାଃ ଇଆଡେ ଖାଲି ହାତଟା କାଣେ ଆଣୁଛୁ ପ୍ରତିହାର ଆଚ୍ଛା ମା ମୋ ଶିର କମଳକୁ କାଟି ହଁ। ଅଗ୍ନିରେ ଧାସ ଦେଲେ ସୁଧା ଅଗ୍ନିରେ ଝାସ ଦେଲେ ସୁଥା ଅର୍ଜୁନଙ୍କ ବ୍ୟତୀତ ଅର୍ଜୁନଙ୍କ ବ୍ୟତୀତ କାହାରିକୁ ନାମଗ୍ରାମ କୁହାଯିବ ନାହିଁ କହିବ ନାହିଁ ମା নাই নাই ତମକୁ ନାହିଁ ତାଙ୍କୁ ହଁ কোন বেদা ଓହୋ, ମତେ ନାହିଁ କରୁଛ ତାଙ୍କୁ କହିବ ହଁ ମତେ କହିବନି ତମକୁ ନାହିଁ କାହିଁକି ତମେ ବୁଢା ହେଇଗଲଣି হও ମୁଁ ବୁଢା ହେଇଗଲିଣି হও যেতে বুড়া খেতে নড়া କଣ ନା ରେ লোভ জঞ্জাଳ ଓହୋ ଯେତେ ବୟସ ବଢିବ ବୁଢା ସବୁ ବଢିବ ମାତ୍ର ସତ କଥା ଆଜ୍ଞା ବୁଢା ହେଲେ କଣ କଇଁଆ ଗଛ ବୁଢା ଆମିଳି ମରି ଯାଉଛି କି ମାଙ୍କଡ ବୁଢାରେ କଣ ଗଛ ଛାଡି ଦଉଛି ଅଣ୍ଡାଳି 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 ଚଢୁଛୁ ନା ବାପରେ ଏ ଗଞ୍ଜାମରେ ଗୋଟେ ଏକା ବୁଢା ମାଙ୍ଗର ଅଛି ସେ ଗଛ ଚଢିବାର ଭଲ ଜାଣିଛି ଆଉ କୋଉ ମାଙ୍କଡ ଚଢି ପାରୁନାହାନ୍ତି ସେ କେତେ ବୁଢା ହେଲେ ମତେ ଚଢି ପଳେଇବି ବୋଲି ଖାଲି କହୁଛି ହଁ ଆଜ୍ଞା ହଁ ସେ କହୁଛନ୍ତି ଶିର କମଳକୁ କାଟି ଅଗ୍ନିରେ ଝାସ ଦେଲେ ସୁଧା ସୁଧା ଆପଣଙ୍କ ବ୍ୟତୀତ ସେ ଅନ୍ୟ କାହାରିକୁ ନାମକ୍ରମ କହିବେ ନା ନାହିଁ ଦ୍ୱାର ରକ୍ଷକ ଆଜ୍ଞା ମୋ ବ୍ୟତୀତ ସେ କାହାକୁ କହିବେନି ନାହିଁ କରୁଛନ୍ତି ଆଜ୍ଞା ତୁ ତ ତାହେଲେ ମୁଁ ନିଜେ ବୁଝୁଛି ତୁ ତ ଦାଦୁ ଏ ଦ୍ୱାର ରକ୍ଷକ ପ୍ରଭୁ আরে ঘেনি যাও দুত ये पसानी हस्त मुंड को कराओ चूर्ण हे ঘেনি যাও দুত ये पसानी हस्त मुंड को कराओ चूर्ण हे
ମନରେ ଆରେ ଦେଖିଲେ ଇଏ ତ ହୋଇବି ନିଶ୍ଚିତ ସୁଖେ ଭୁଲିବିନି ମନ ଶୀଘ୍ର ଫେନି ଯାଅ ଶୀଘ୍ର ଫେନି ଯାଅ ଏହି ପସନ୍ଦ ରାଣୀକୁ ଶୁଣି ଦିଅ ଶୀଘ୍ର ନାଇଲ ବିଧାତା ତ ମାଇ ଜନ୍ମ ନେଇଛି ହେ ନା ଆଉ କଣ ଦବୁ ଅଣ୍ଟି କରିଥିଲାଣି ପକେଇଦେଲି ହାଡ଼ି ହାଡ଼ି ଏବେ ଯେତେ ହଉଛୁ ହେ ଯେତେ ହଉଛୁ ହେ ଯେତେବେଳେ ସାଇରେ ମିଟିଂ ପଡ଼ିବ ଆଜକେ ମେଡ଼ିକାଲ ଯିବୁ ଧରା ପଡ଼ିବ ହେ ସେ କଥା ମୁଁ ବୁଝି ତୋର କଣ କଲା ହଁ ବୁଝୁ ଥା ବୁଝୁ ତୁ ଭୋରେ ନାଇଲ ଟିକେ ନୁକିଲା ଭଳିଆ ରହୁନୁ দুতা ଆଜ୍ଞା আজ রহিলে কালি আগে দেবে বলে ছাগল কুদলা পড়ি রহিলে কালি আগে দেবি বলি ছাগল কুদলা পড়ে রহিলে কালি আগে দেবে বলে ছাগল কুদলা পড়ি ছাগল কুদলা পড়ি ইয়ামুনকু কালি করু জপা মারি কহুଅଛି সত করি রে ইয়ামুনকু কালি করু জপা মারি কহুଅছি সত করি রে শীঘ্র ফেনি যাও শীঘ্র ফেনি যাও এই পছন্দ রানকু শুনি দিও শীঘ্র ফেনি যাও আরে একটু আরে একটু গো পছন্দ রানকু শুনি দিও শীঘ্র ফেনি যাও আরে পছন্দ রানকু শুনি দিও শীঘ্র ফেনি যাও এটা କଣ ମୁଁ ହଉଛି ଆଉ କିଏ ହଉଛି ତମେ ତ ଡରେଇବାକୁ ସିଏ ତ କରେଇବାକୁ ଆଉ ମୁଁ ଡରଉଛି ଆଉ କଣ ମୁଁ ଡରଉଛି ତମେ ଡରଉଛ ସେ କରଉଛି ଓ ପିଲା ତତେ ପେଲା ପେଲି କଲେ ଭଲ ଲାଗୁଛି ମୁଁ ତତେ ଡରଉଛି ଦେଖ ହେ ବାବୁ ପିଲା নাই বলছি নাই বলছি এই ডন্ডা পিলা নয় বলছি পিলা নাই ପିଲା ନାହିଁ ବୋଲି ପିଲା ସେଠି ରହୁଛି ডন্ডা পিলা আছে রে তোর অছ দেখেও তা বলছি এই নাই তোতে মাই পিলা কি কলালো তেতে তোতে কোন অন্ডা করদিলে ভালো হতালো তোতে কোন অন্ডা করদিলে ভালো হেতা এই এপো কোন না ଅଣ୍ଡରା କରିବ ରେ মানে অন্ডা লোক করদিলে ভালো ଆସିକି ଅଣ୍ଡରା କରିଥିଲେ କଣ କହୁଛୁ আও আকো মাই পিলা কি করা রে ଦୂତ ଶୁଣ ଶୁଣ ଦୂତ ହେ ମୋହର ବଚନ ମୋହର ବଚନ ଶୀଘ୍ର ପାପିଷ୍ଟ ଦୁରାଚାରୀକୁ କରରେ ବନ୍ଧନ କର ତୁ ବନ୍ଧନ ବନ୍ଧନ କରି ୟାର ପାଶେ ଜଗିଥିବ ବନ୍ଧନ କରିଆଙ୍କ ପାଶେ ଜଗିଥିବ ନିଶ୍ଚିତ ପର୍ଯ୍ୟନ୍ତ କଦାପି ନ ଛାଡ଼ିବ ତାପରେ କଣ କରିବା ଆଜ୍ଞା ରାତ୍ର ପାହି ଯେବେ ସକାଳ ହେବ ଆଜ୍ଞା ଏହି ନିଲକ୍ଷଣକୁ ଗ୍ରାମ ଦେବୀଙ୍କ ଆଗରେ ଭଳି ଦାନ ଦେବାରୁ ତା ଏଡ଼େ କଥା ହେଲା ରେ ଦଇବ ଆମ ଅଦ୍ର ଘରେ କେ କହିବ ତମ କଣ ଖୋଲା ନାହିଁ ତମର କଣଟା ଖୋଲା ଅଛି ଖୋଲା ଅଛି ଆ ପଇଜୁଆ ବାବୁ ତମେ ସିନା କହୁଛ ସେ ମାମଣି ଶୁଣ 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 ତାଙ୍କେ ସିନା କହିଲେ ପିଲାକୁ ବୋଦା ମାନିଲେ କହିଲେ ରାତି ପାଇଲେ ସୋମବାର କଣ ମାଂସ ସରିବ କି ସୋମବାର କି ଖାଇବୁ କି ଗୋଟେ ଦିନ ରଖିବା କୁଣ୍ଡା ପାଳ ବୋତା ଯାହା ଦବା ମଙ୍ଗଳବାର ହେଲେ ବୋଦା ମାରିବା ମାତ୍ର ଏଇଟା ବୋଦାରେ ଯିବ କି ମାଇ ଛେଳି ଯିବ ନା ମାତ୍ର ମାଂସ ଚାପି ଚାପି ଖାଇଦବରେ ଚୋବେଇ ଚୋବେଇ ଖାଇଦବ କଞ୍ଚାରେ ଖାଇଦବ କେତେ ମାସ ଚାପିକିରି ଖାଇଲୁନି ନା ଖାଉଛୁ ନା ଚାପିକିରି କଞ୍ଚାରେ ଚୋବେଇ ଚୋବେଇ ଖାଇଦବ ହଁ ଥାଉ ଖା ନା ମାଇ ଛେଳି ଯିବ ନା ପରମ ଆଇଁଷିଆ ଆଉ ବୋଦାରେ ଯିବ କି ତତେ ବୁଢୀ ଛେଳି ମେଣ୍ଢା ହେଲେ ମତେ ତୁ ଚାପି ଦେବୁ ଆଉ ମାଂସରେ ମୁଁ ଚାପି ଦେବି ପ୍ରତ୍ୟାହାର ଆଚ୍ଛା ମା ମତେ ବନ୍ଧନ କରି ସୁଦ୍ଧା ବନ୍ଧନ କଲେ ସୁଦ୍ଧା ମୋର ନାମ ଗ୍ରାମ କୁହାଯିବ ନାହିଁ କହିବ ନାଇଁ ମା ନାହିଁ ହେଲେ ଆଜ୍ଞା ବାନ୍ଧିବି ଅତି ଶୀଘ୍ର ତାହେଲେ ଆପଣ ଦୌଡ଼ି ଦିଅ ମୁଁ ଦୌଡ଼ି ଦେବି ତା ବନ୍ଦ କର ମୁଁ ଦୌଡ଼ି ଦେବି ତା ବନ୍ଦ କର କଣ ପାଇଁ ରେ ଭାଇ ବାବୁ ଇଏ ଦୌଡ଼ି ଦେବ ଆମର ବାଜା ହେଲା ବିଷ ଖାଇବ ତମେ ଯୋଉ ଆମ ଥାନା ଯୋଉ ହୁଏ କଣ ହେଲା ଆଉ ମୁଁ ଦୌଡ଼ି ଦେବି ବାଜା ବେଲା ବିଷ ଖାଇବ ତୁ ଥାନାକୁ ଯିବୁ ଆଉ କହୁଛ ତମେ ଆରେ ମୂର୍ଖ ଦୌଡ଼ି ବୋଲେ କଣ ବୁଝିଲୁ ଆତ୍ମହତ୍ୟା ଜୋତା ଜୋତା ଓ ଜୋତା ଆଣେ ଜୋତା ଏ ମୁଁ ଦୋକାନ ଗଲି ଆସିକା ପଳାରେ ଆସ୍କେ ଯିବାକୁ ପଡ଼ିବ ମାଟୁଆଟା ତ ଗୋଟେ ଆଉ
ଦୁଧ ଆଜ୍ଞା ବାନ୍ଧ ନିଲକ୍ଷଣୀ କ ଚେମାମଣି ନାମକ୍ରମ କ'ଣ କହିବ ନା ବନ୍ଧନ ହେବ କହିବନି ମା ହେଲେ ଆଜ୍ଞା ବାନ୍ଧିଲି ବାନ୍ଧ ବାନ୍ଧିବି ନା ଅତି ଶୀଘ୍ର ବାନ୍ଧ ନିଲକ୍ଷଣୀ କ ଏ ମା ଏ ବନ୍ଧନ হে বুল গরি কহি দে তো নাম ধরি নাম ন কহিলে তোর বন্ধন হেবু এথর বন্ধন হেবু এথর কহিজ মা কহিজ কহিবনি ଦୁଧ আজ্ঞা ବାନ୍ଧ ନିଲକ୍ଷଣୀ କ জমামণি অর্জুন হেলে ভগারি আচ্ছা সরিলা তো সুখ চিরি জগতে পড়িব ধুরি নিশ্চয় হেবু ভগারি নিশ্চয় হেবু ভগারি কহিজ মা কহিজ ଘର ରକ୍ଷକ ବାନ୍ଧ ନିଲକ୍ଷଣୀ କ ପଡ଼ିବ ନିଶ୍ଚୟ ପଡ଼ିବ ଆଜ୍ଞା ଧରି ଯାଉ ଦୁଧ চেমামণি অর্জুন হেলে ভগারি সরিলা তো সুখ ছিরি জগতে পড়িব ঘুরি আচ্ছা নিশ্চয় হেবু ভগারি নিশ্চয় হেবু ভগারি কহিজ মা কহিজ হল হল দুই দিনিয়ারা হে দুনিয়া কেখিনু খেতি হাহারা খালি জিয়তি আদি আপনার কালি জিয়তে আদি আপনার
বন্ধুরে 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 ଛଡ଼ି ନାରୀ ଦୁଇଟି ନିଆର ଏଇ ତ ଦୁନିଆ ଏବେ ବି ସମୟ ଅଛି ଯେତେ ଶୀଘ୍ର ପାରିବୁ ଏହି ସଭା ମଧ୍ୟରେ ତୋର ନାମ ଗୋଟିକ ପ୍ରକାଶ କରେ ନଚେତ୍ ଏମିତି କାନ୍ଦି କାନ୍ଦି ମରିଗଲେ ସୁଦ୍ଧା କେହି ବି ଆସିବେନି ତତେ ରକ୍ଷା କରିବା ପାଇଁ ହଁ ହଁ କେହି ବି ଆସିବେନି ତତେ ରକ୍ଷା କରିବା ଦୁଇ ଦିନିଆର କେତା ଦୁନିଆ ଦୁଇ ଦିନିଆର କେତା ଦୁନିଆ କେଗିନୁ କେହିକା ଖର କାଲି ଜିଅତି ଅତି ଆପଣାର କାଲି ଜିଅତି ଅତି ଆପଣାର ହେଲା ଦି ସତ ପର ବନ୍ଧୁରେ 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 ନାରୀ ମୋହରେ ବେଷ୍ଟୁଙ୍କ ମାୟା ଏମାନଙ୍କୁ କଦାଚିତ ବିଶ୍ୱାସ ନୁହଁ ତୁମେ ଗୋଟାଏ ନାରୀ ନୁହଁ ନାରୀ ରୂପରେ ମାୟା ବିନେ ନାଗୋଳେ କହ କଣ ଲକ୍ଷଣୀ ଯେତେ ଶୀଘ୍ର ପାରିବ ଏହି ସଭା ମଧ୍ୟରେ ତୋର ନାମ ଗୋଟିକ ପ୍ରକାଶ କରେ ନଚେତ୍ ଏମିତି କାନ୍ଦି କାନ୍ଦି ମରିଗଲେ ସୁଦ୍ଧା କେହି ବି ଆସିବେନି ତତେ ରକ୍ଷା କରିବା ପାଇଁ ହଁ ହଁ କେହି ବି ଆସିବେନି ତତେ ରକ୍ଷା କରିବା ପାଇଁ ଆଜ୍ଞା ପଡ଼ିବ ସାବଧାନ ପଡ଼ିବ ପଡ଼ିବ ନିଶ୍ଚୟ ପଡ଼ିବ ତୁମେ ପଡ଼େଗ ମା ସବୁ ମନରେ କାନ୍ଦନାର ଦେହ ପାଚିଯିବ नीरा भरा पक्षी खोजे अपुरुण नीरा तागी गलब संसार देव के उतारा नीरा भरा पक्षी खोजे अपुरुण नीरा तागी गलब संसार देव के उतारा भगवान रे बाट चल मुई भगवान रे बाट चल मुई छाती को करी बाधार बंधुरे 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 हो बंधुरे ନିରକ୍ଷଣୀ ନାରୀ ବାରମ୍ବାର କହି ଚାଲିଛୁ କେବଳ ଗୋଟାଏ କଥା ଏବେ ବି ସମୟ ଅଛି
ଏବେ ବି ସମୟ ଅଛି ଯେତେ ଶୀଘ୍ର ପାରିବୁ ଏହି ସଂସାର ସଭା ମଧ୍ୟରେ ତୋର ନାମ ଗୋଟିକ ପ୍ରକାଶ କରେ ରଜତ ଏମିତି କାନ୍ଦି କାନ୍ଦି ମରିଗଲେ ସୁଧା କେହି ବି ଆସିବେନି ତତେ ରକ୍ଷା କରିବା ପାଇଁ ହଁ ହଁ କେହି ବି ଆସିବେନି ତତେ ରକ୍ଷା କରିବା ମରିଯିବେ ଆଜ୍ଞା ମରି ଯାଉ ତ ପଡ଼ିବ ପଡ଼ିବ ନିଶ୍ଚୟ ପଡ଼ିବ ଆଜ୍ଞା କିଛି ପଡ଼ିବରେ ପଡ଼ିବ ନିଶ୍ଚୟ ପଡ଼ିବ। କପାଳ ଲିଖନ ତୋର କି ଗରିବ ଆନ ଯାହା ତ କପାଳ ଯାତ କରିଛି ଲେଖନ କପାଳ ଲିଖନ ତୋର କି ଗରିବ ଆନ ଯାହା ତ କପାଳ ଯାତ କରିଛି ଲେଖନ ଚିହ୍ନି ନ ପାରିଣ ହେ ବିରାଜୁନା ଚିହ୍ନି ନ ପାରିଣ ହେ ବିରାଜୁନା କରିଲେ ତୋତେ ବନ୍ଦନ ବନ୍ଧୁରେ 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 तेरी की यही भूल हैला ए निरक्षणे बारंबार कहूचु केवल गोटाए कथा हे बंधु नाही तर बंधु बांधव नाही के निज आपणार अछि केवल असरा असरा लोहर सदा भरस परे कहल लक्षणी कहा साहस रे आसे यही चंद्रपुर सड़े भारी साहस रे कहो छो कि करिवे इंद्र कुमार अवश्य मरिबो हाँ हाँ अवश्य मरिबो चली रंग लक्षणे नाम क्रम कह नहीं ए माए कि दशा थिला मोरा जे मारो कपाहाल रे कि लेखा थिला मो कला मनिर कपाहाल रे आज्ञा ସାଥିଲାମ ରାଜ ମାର କପାଳରେ ଲେଖା ଥିଲାମ କଳାମଲିର କପାଳରେ ଆଉରେ ନିଃସ୍ୱାର୍ଥ ରାତ୍ର କାଳେ 12 ଘଣ୍ଟା ସମୟରେ ନିଃସ୍ୱାର୍ଥ ରାତ୍ର କାଳେ 12 ଘଣ୍ଟା ସମୟରେ अच्छा ବନ୍ଧନ ହେଲା ମୋ କଳା ମନିର କପାଳରେ କି ଦଶା ଥିଲା ମୋ ରାଜ ଯେ ମାର କପାଳରେ ଶିବାମଣି ଅରେ କରିଥିଲୁ ପୂର୍ବେ କି ପାପ ଭାଙ୍ଗିଥିଲୁ ପୁଣି ଶିବଙ୍କ ବ୍ରତ ଏ ମା କରିଥିଲୁ ପୂର୍ବେ କି ପାପ ଭାଙ୍ଗିଥିଲୁ ପୁଣି ଶିବଙ୍କ ବ୍ରତ अच्छा ଏ ପୂର୍ବ ତପସ୍ୟା ବଳରୁ
ବନ୍ଧନ ହେଲା ମୋ ରାଜ ଜେମାର କପାଳରେ କ୍ଷୀର ସାର ଥିଲା ମୋ ରଳା ମଣିର କପାଳ ମଣି ଦାରୁଣ ପିଅର ୟାର କଲା କେତେ ହରବର ଏ ମାଏ ଦେଇଥିଲେ ଯାଇଥାନ୍ତା ଫଳିଥିଲେ ଖାଇଥାନ୍ତା ଝିଅ ଘିଅ ସାଇଥିବା ଉଚିତ ନୁହେଁ କାଢଣାରେ ପିଲା ଦେଖ ଦାରୁଣ ପିଅର ୟାର କଲା କେତେ ହରବର ଏଡି ବୁଢା ବର ହେଲେ ହେ ବାଛି କେମ୍ପା ବର ହେଲେ ତମେ ତ ରାଗିଲ କଣ ପାଇଁ କଣ ବୁଢା କେମ୍ପା ଛୋଟା କଣ ଚଲେଇଛୁ ଏଠି ତମେ କଣ ବୁଢା କେମ୍ପା ଛୋଟା କୁ ନା ମୁଁ ବୁଢା କେମ୍ପା ନା ନାହିଁ ତ ତମେ କଣ ରାଗିଲ ମତେ କାନେ ଦେଖଉଛୁ ସିଆଡେ ଦେଖେଇ ତ ପିଲାଙ୍କୁ କହିଲି ଆଉ କଣ ସଲ ସଲ ପୁଅ କଣ ରେ ପୁଅ କଣ ଛଚିକି ମାରିଦେବୁ ପୁଅ ସେଠି ଦେଖୁଛୁ ନା ପୋଚକ ନାଳ ଅଛି ପକେଇ ମାଟି ବସି ସିଧା ଆଉ ଉଠି ପାରୁନୁ ସେଠୁ କଣ ଦେଖେ ଦେଖ ଦାରୁଣ ପିଅର ୟାର କଲା କେତେ ହରବର ଆଚ୍ଛା ହେଡି ବୁଢା ବର ହେଲେ ହେ ବାଛି ପୂଜା ବର ହେଲେ ହେ ବାଛି ୟାକୁ ନହ